ཡང་གྲོགས་རྣམ་པ་ཚང་མ་ཞོགས་པ་བདེ་ལེགས། དེ་རིང་ཡིན་ན་ཉི་མ་ཁྱད་པར་བ་ཞིག་སྟེ། ད་ལོ་རེ་བཞིན་གྱི་ཤིས་ཚང་དགོན་དགའ་ལྡན་བཤད་སྒྲུབ་ཆོས་འཁོར་གླིང་འདི་གི་ཆོ་འཕྲུལ་སྨོན་ལམ་ཆེན་མོ་གི་རྒྱལ་ལོ་14་གི་ཉི་མ་དེ་འུར་རྒྱག་གི་ཉིན་མོ་འདི་རེད། དེ་ན་འུར་རྒྱག་གི་ཉིན་མོ་འདི་ལྟ་བུ་མཚོན་ན། ད་ཚོ་བ་12་གི་ཚོ་བ་རེ་རེ་བཞིན་དུ་རེས་སྐོར་རེ་ད་ནི། ད་ལོ་རེ་བཞིན་ན་འུར་རྒྱག་བྱ་སྐོར་ནི་རེད། དེ་གི་ད་ལོ་ལྟ་བུ་མཚོན་ན། ད་ང་རང་གི་ཕ་ས་ཕ་ཡུལ་དེ། དཔལ་དགེ་རུ་ཆེན་འདི། དེ་རིང་གི་འུར་རྒྱག་གི་ཉིན་མོ་གི་འུར་རྒྱག་བྱེད་མཁན་འདི་ཡིན། འཁོར་གསུམ་བཀྲ་ཤིས་བདེ་ལེགས། ད་ནི་ཐེངས་སྔོན་མ་གི་སྐུ་ཞབས་ཀྱི་སྐབས་ཀྱི་པར་དེ་ཚོ་དྲན་ཡོང་གི། དྲན་ཡོང་གི་མ་ཡིན། ནང་དགོང་ངའི་ཆོས་སྐར་ཡོང་། ནམ་གི། ཨ་གི་དེ་གི་ཅི། འབའ་ནམ་གི་ལོ་རེད། ད་ལོ་12གི་རེད། 12གི། ང་ལོ་34རེད། ད་ལོ་50ཐམ་རེད། ཁ་ཡོང་འགྲོ་ཆོག་ཤོག།